ܘܗܘ ܡܢܕܝ ܕܬܠܬܐ ܩܕ ܝܠܗ ܡܢܕܝ ܡܥܓܒܢܐ ܝܠܗ ܩܕ ܡܫܝܚܐ ܒܘܣܡ ܠܗ ܬܪܝ ܐܢܫ̈ܐ ܣܡܝ̈ܐ ܡܢ ܩܕܡ ܥܒܪ ܠܐܘܪܫܠܡ. ܫܡܥ ܠܘܟܘܢ ܓܘ ܡܫܚܕܬܐ، ܐܡܪܐ ܝܬܘܢ ܬܪܝ ܐܢܫ̈ܐ ܣܡܝ̈ܐ ܝܗܘܘ. ܡܪܢ ܐܡܝܪܗ ܩܐ ܕܝܗ ܡܘ ܒܥܝܬܘܢ ܐܢܐ ܥܒܕܢ ܩܐ ܕܝܘܟܘܢ؟ ܐܡܝܪܗ ܡܪܢ ܥܝܢܢ ܦܬܚܝ. ܒܘܣܡܐ ܠܗ ܘܐܬܐ ܠܗܘܢ ܒܬܪܗ ܒܬܪܗ ܕܥܒܪ ܠܐܘܪܫܠܡ. ܩܡܘܕܝ؟ ܣܒܒ ܥܒܪܬܐ ܕܡܪܢ ܐܕܝܘܡ ܠܐܘܪܫܠܡ ܝܠܗ ܚܕ ܕܘܡܝܐ، ܝܠܗ ܚܕ ܛܘܦܣܐ ܩܕ ܕܐܟܝ ܒܬ ܥܒܪ، already ܡܪܢ ܝܠܗ ܓܘ ܐܘܪܫܠܡ ܥܠܝܬܐ، ܐܝܢܐ ܕܐܟܝ ܩܐ ܕܝܢ ܒܬ ܡܥܒܪ ܠܐܘܪܫܠܡ ܥܠܝܬܐ، ܩܕ ܓܘܢ ܠܐ ܗܘܝ ܣܩܛ̈ܐ، ܓܘܢ ܠܐ ܗܘܝ ܡܝ̈ܬܐ ܐܚܪܢܐ، ܓܘܢ ܠܐ ܗܘܝ ܣܡܝ̈ܐ، ܘܠܐ ܗܘܝ ܡܪ̈ܥܐ ܒܡܪܥܐ ܕܣܪܛܢ ܘܡܪ̈ܥܐ ܦܪ̈ܝܫܐ ܐܚܪ̈ܢܐ، ܐܠܐ ܟܠܗ ܣܠܡܬ ܘܨܚ ܒܕܡܝܬܐ ܘܒܩܘܡܬܐ ܕܡܪܢ ܝܫܘܥ ܡܫܝܚܐ ܒܬ ܥܒܪܝ ܠܐܘܪܫܠܡ ܥܠܝܬܐ، ܘܒܬ ܚܕܪܝ ܡܢ ܡܪܢ ܝܫܘܥ ܡܫܝܚܐ ܠܐܒܕ ܐܒܕܝܢ، ܩܕ ܬܡܐ ܐܝܟ ܕܐܡܝܪܗ ܓܘ ܓܠܝܢܐ رؤيا يوحنا اللاهوتي، ܩܕ ܐܠܗܐ ܒܬ ܫܩܠ ܠܗ ܟܠ ܕܡܥܐ ܡܢ ܥܝܢܐ ܕܒܪܢܫܐ، ܐܚܪܢܐ ܠܝܬܢ ܚܫܐ ܘܠܝܬܢ ܬܥܙܝ ܘܠܝܬܢ ܡܢܕܝܢ̈ܐ ܐܚܪ̈ܢܐ، ܐܠܐ ܚܕܘܬܐ ܒܪܘܚܐ ܕܩܘܕܫܐ ܒܝܕ ܡܪܢ ܝܫܘܥ ܡܫܝܚܐ. ܐܝܢܐ ܐܕܝܘܡ ܡܪܢ ܐܢܢܩܝܬܐ ܝܠܗ ܕܓܫܩܚ ܕܐܟܝ ܥܒܪܗ ܠܐܘܪܫܠܡ. ܒܚܙܝܐ ܝܘܚ ܐܡܪܐ ܝܠܗ ܩܐ ܬܠܡܝ̈ܕܗ ܐܝܡܢ ܒܐܬܝܐ ܝܢܐ ܠܚܕ ܡܬܐ ܕܝܗܘܐ ܒܝܬ ܦܓܐ، ܩܘܪܒܐ ܕܛܘܪܐ ܕܙܝܬܐ ܝܠܗ. ܛܘܪܐ ܕܙܝܬܐ ܡܪܢ ܝܬܒ ܗܘܐ ܐܘܪܫܠܡ ܚܙܝ ܗܘܐ ܠܗ. ܡܢ ܬܡܐ ܐܡܪܐ ܝܠܗ ܩܐ ܬܠܡܝ̈ܕܗ، ܬܪܝ ܡܢ ܬܠܡܝ̈ܕܗ، ܚܕܟܡܐ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܝܗܘܐ ܫܡܥܘܢ ܘܝܘܚܢܢ. ܐܡܝܪܗ ܚܘܫܘܢ ܠܕܗܝ ܡܬܐ ܕܝܠܗ ܒܪܩܘܒܠܘܟܘܢ. ܫܡܥܡܘܢ. ܐܡܝܪܗ ܚܘܫܘܢ ܠܕܗܝ ܡܬܐ ܕܝܠܗ ܒܪܩܘܒܠܘܟܘܢ. ܒܬ ܡܫܟܚܝܬܘܢ ܚܕ ܐܬܢܐ ܐܣܝܪܬܐ ܘܓܚܫܐ ܕܝܗ ܥܡܗ. So ܐܡܪܐ ܝܠܗ ܡܫܝܚܐ ܒܬ ܡܫܟܚܝܬܘܢ ܐܬܢ، ܒܥܪܒܝ ܙܐ ܐܬܢ ܩܪܝ ܠܗ. ܐܬܢܐ ܒܬ ܡܫܟܚܝܬܘܢ ܘܓܚܫܐ ܙܝܐ ܕܝܗ ܥܡܗ. ܫܪܝܡܘܢ ܠܗܘܢ ܘܡܝܡܘܢ ܠܗܘܢ ܩܐ ܕܝܝ. ܘܐܢ ܚܕ ܐܢܫܐ ܐܡܪ ܩܐ ܕܝܘܟܘܢ ܩܡܘ ܒܫܩܠܐ ܝܬܘܢ، ܐܡܘܪܘܢ ܩܐ ܡܪܢ ܠܙܡ ܝܢܐ. ܚܙܝܡܘܢ إطاعة ܓܘ ܕܐܗܐ ܡܢܕܝ، ܡܨܝܬܬܐ ܓܘ ܕܐܗܐ ܡܢܕܝ. ܬܠܡܝ̈ܕܗ ܠܐ ܐܡܝܪܗܘܢ ܩܐ ܡܪܢ ܠܐ ܐܚܢܢ ܠܐ ܐܙܠܚ. ܝܢ ܬܠܡܝ̈ܕܗ ܠܐ ܐܡܝܪܗܘܢ ܐܢ ܚܫ ܠܢ ܒܠܟܐ ܗܘ ܐܢܫܐ ܕܪܫ ܡܢܢ ܐܡܪ ܩܡܘܕܝ ܐܗܐ ܫܘܠܐ ܥܒܕܐ ܝܬܘܢ. ܣܒܒ ܡܫܝܚܐ ܐܘܦܢ ܝܠܗ ܓܘ ܒܝܬ ܦܓܐ، ܐܝܢܐ ܠܐܟܐ ܒܬ ܕܩܪ ܒܡܪܐ ܕܐܗܐ ܐܬܢܐ ܘܓܚܫܐ ܕܝܗ، ܒܪܘܚܐ ܩܕܝܫܐ ܒܬ ܕܩܪ ܒܕܐܗܐ ܠܒܐ ܕܐܗܐ ܐܢܫܐ، ܩܕ ܒܬ ܐܡܪ ܫܩܘܠܘܢ ܠܗܘܢ ܚܕ ܪܫܐ، ܠܐ ܕܪܫ ܥܡܘܟܘܢ. ܣܒܒ ܡܪܐ ܕܫܡܝܐ ܘܕܐܪܥܐ، ܡܪܐ ܕܝܡܐ ܘܢܗܪ̈ܘܬܐ ܘܕܚܝܘܢ̈ܐ، ܡܢ ܠܐܟܐ ܗܟܘܡܐ ܝܠܗ ܓܘ ܠܒܐ ܕܐܗܐ ܒܪܢܫܐ، ܩܕ ܟܝܢܐܝܬ ܒܬ ܫܪܝ ܠܗܘܢ ܐܡܪ ܫܩܘܠܘܢ. ܚܙܝܡܘܢ ܡܪܢ ܚܩܪܐ ܠܫܡܗ ܩܕܝܫܐ ܐܢ ܓܫܩܝܬܘܢ ܝܠܗ، ܠܝܬܢ ܒܪܢܫܐ ܐܬܝܐ ܠܦܬܐ ܕܐܪܥܐ ܒܕܐܗܐ ܕܡܝܬܐ. ܕܟܘܪܘܢ ܡܘ ܐܡܝܪܗ ܓܘ ܗܡܙܡܢܗ، ܐܡܝܪܗ ܒܪܘܢܐ ܕܐܢܫܐ ܠܝܬ ܠܗ ܕܘܟܐ ܕܡܬܒ ܠܗ ܪܫܗ. ܒܘܬ ܓܢܗ ܗܡܙܘܡܐ ܝܠܗ. ܠܝܬ ܗܘܐ ܠܗ ܕܘܟܐ ܡܪܢ. ܠܝܬ ܗܘܐ ܠܗ ܒܠܟܐ ܒܝܬܐ. ܚܕ ܕܘܟܐ ܫܪܝ ܗܘܐ ܟܣ ܬܠܡܝ̈ܕܗ ܠܐܟܐ ܘܬܡܐ. ܘܐܝܡܢ ܒܪܐ ܠܗ ܕܝܠܗ ܡܠܟܐ ܕܡܠܟ̈ܐ، ܕܘܟܐ ܠܝܬ ܗܘܐ ܠܗ، ܓܘ ܚܕ ܕܘܟܐ ܕܚܝܘܢ̈ܐ ܦܘܨܠ ܠܗ ܝܡܗ. ܘܐܕܝܘܡ ܣܒܒ ܠܝܬ ܠܗ ܚܕ وسيلة ܩܕ ܐܙܠ ܒܝܗ ܠܐܘܪܫܠܡ، ܩܕ ܬܡܡ ܢܒܝܘܬܐ، ܡܢܕܪܫ ܫܕܘܪܐ ܝܠܗ ܟܣ ܐܢܫ̈ܐ ܒܛܠܒܐ. ܣܒܒ ܠܝܬ ܚܕ ܡܢܕܝ ܓܘ ܐܝܕܗ، ܠܝܬ ܠܗ material. ܐܬܐ ܠܗ ܠܐܗܐ ܥܠܡܐ، ܟܕ ܝܠܗ ܐܠܗܐ ܕܥܠ ܟܠ، ܐܝܢܐ ܝܗܘܐ ܡܣܟܢܐ ܒܟܠ ܡܢܕܝ. ܒܪܐ ܠܗ ܓܘ ܚܕ ܕܘܟܐ ܕܚܝܘܢ̈ܐ. ܐܕܝܘܡ ܒܛܠܒܐ ܝܠܗ ܒܟܪܝ، ܒܛܠܒܐ ܝܠܗ ܒܐܘܓܪܐ، ܒܛܠܒܐ ܝܠܗ ܚܕ ܐܬܢܐ ܘܙܝܐ ܕܝܗ ܩܕ ܝܬܒ ܒܪܫܗ. ܘܡܝܬ ܠܗ ܘܠܝܬ ܗܘܐ ܠܗ ܕܘܟܐ ܕܛܡܪܝ ܗܘܐ ܠܗ، ܓܘ ܚܕ ܕܘܟܐ ܕإيجار ܝܗܘܐ، ܩܡ ܡܩܪܝ ܠܗ، ܩܡ ܡܬܝ ܠܗ ܒܝܬ ܩܒܘܪܐ ܕܝܗ ܬܡܐ. ܐܗܐ ܝܠܗ ܡܠܟܐ ܡܫܝܚܐ ܕܟܐ ܣܓܕܚ ܐܠܗ. ܐܗܐ ܝܠܗ ܡܪܝܐ ܡܪܐ ܕܫܡܝܐ ܘܐܪܥܐ، ܕܡܪܝܐ ܐܪܥܐ ܒܡܠܐ ܕܐܡܝܪܗ ܕܘܝܕ ܡܠܟܐ، ܟܠܗ ܐܪܥܐ ܕܝܗ ܝܠܗ، ܐܝܢܐ ܡܣܟܢܐ ܝܗܘܐ ܒܟܠ ܡܢܕܝ. ܘܐܚܢܢ ܒܡܣܟܢܘܬܐ ܕܝܗ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ، ܗܘܐ ܠܢ ܥܬܝܪ̈ܐ ܒܪܘܚܗ ܩܕܝܫܐ. ܐܬܐ ܠܗ ܡܪܢ ܘܡܘܝܐ ܠܗܘܢ ܠܓܚܫܐ ܘܡܘܬܒ ܠܗܘܢ ܓܘܠܐ ܒܪܫܗ، ܣܩ ܠܗ ܩܕ ܥܒܪ ܓܘ ܐܘܪܫܠܡ. Usually، ܥܝܕܐܝܬ، ܐܝܡܢ ܕܡܠܟ̈ܐ ܘܡܕܒܪ̈ܢܐ ܘرؤساء ܘحكام ܕܐܢܝ ܕܘܢܝܐ، ܐܝܡܢ ܕܐܬܝ ܗܘܘ، ܐܡܪܚ ܒܕܗܝ ܓܗܐ، ܗܝܟ ܥܕܢܐ ܠܐ ܐܬܝ ܗܘܘ ܥܠ ܚܡܪܐ. ܐܬܝ ܗܘܘ ܒܣܘܣܘ̈ܬܐ، ܥܠ ܣܘܣܘ̈ܬܐ. ܣܒܒ ܩܡܘܕܝ؟ ܗܡܫܐ ܣܘܣܐ ܝܠܗ ܩܐ ܦܠܫܐ ܡܘܦܠܚܐ، ܝܠܗ ܚܝܠܐ ܕܡܠܟܘܬܐ ܘܕܦܠܫܐ. ܝܬܒ ܗܘܐ ܡܠܟܐ ܘܡܕܒܪܢܐ ܥܠܘܗ، ܥܒܪ ܗܘܐ ܒܚܝܠܐ، ܣܒܒ ܫܘܠܛܢܐ ܝܗܘܐ ܫܘܠܛܢܐ ܐܪܥܢܝܐ. ܐܝܢܐ ܡܫܝܚܐ، ܫܘܒܚܐ ܠܫܡܗ، ܝܬܒ ܠܗ ܥܠ ܓܚܫܐ، ܣܒܒ ܫܘܠܛܢܐ ܕܡܫܝܚܐ ܠܐ ܝܠܗ ܫܘܠܛܢܐ ܐܪܥܢܝܐ، ܘܡܠܟܘܬܐ ܕܡܫܝܚܐ ܠܐ ܝܠܗ ܡܠܟܘܬܐ ܐܪܥܢܝܬܐ. ܘܐܝ ܕܬܠܬܐ، ܡܫܝܚܐ ܒܐܬܝܐ ܝܠܗ ܩܕ ܥܒܪ ܓܘ ܐܘܪܫܠܡ، ܠܐ ܩܕ ܦܠܫ ܡܢ ܚܝܠܐ ܘܥܣܟܪ̈ܘܬܐ، ܐܠܐ ܒܐܬܝܐ ܝܠܗ وديعا، meek، ܡܟܝܟܐ، ܘܝܬܝܒܐ ܥܠ ܚܨܐ ܕܚܡܪܐ ܩܕ ܥܒܪ ܠܐܘܪܫܠܡ. ܕܡܚܙܐ ܓܘ ܕܐܗܐ ܕܡܠܟܘܬܗ ܝܠܗ ܫܡܝܢܝܬܐ، ܕܡܚܙܐ ܗܘ ܟܡܐ ܡܟܝܟܐ ܝܠܗ ܩܕ ܝܠܗ ܡܠܟܐ ܕܡܠܟ̈ܐ. ܘܐܝ ܕܬܠܬܐ، ܥܒܪܐ ܝܠܗ ܥܠ ܚܨܐ ܕܚܡܪܐ ܩܕ ܡܕܥ ܠܐ ܝܠܗ ܐܬܝܐ ܩܕ ܦܠܫ ܡܢ ܡܠܟ̈ܐ ܘܡܕܒܪ̈ܢܐ، ܐܝܟ ܕܚܫܒ ܠܗܘܢ ܬܠܡܝ̈ܕܗ ܘܚܫܒ ܠܗܘܢ ܐܚܪ̈ܢܐ ܩܕ ܚܕ revolution، ܚܕ ܪܘܒܐ، ܚܕ ثورة ܒܬ ܥܒܕ ܗܘܐ ܡܫܝܚܐ ܓܘ ܐܘܪܫܠܡ. ܐܕܝܘܡ ܗܝܟ ܚܕ ܠܐ ܝܬܒ ܠܚܨܐ ܕܚܡܪܐ. ܣܒܒ ܟܠ ܚܕ ܐܢܫܐ ܟܐ ܚܫܒ ܠܗ ܓܢܗ ܝܠܗ ܪܒܐ ܥܠܝܐ ܘܪܒܐ ܪܡܐ. ܟܐ ܚܫܒ ܓܢܗ ܘsecurity ܝܠܗ ܘسيارات محصنة ܝܠܗ ܘbulletproof ܝܢܐ، ܩܕ ܠܐ ܩܛܠܝ ܠܗܘܢ. ܐܝܢܐ ܡܫܝܚܐ ܠܐ. ܓܢܒܪܘܬܗ ܐܗܐ ܝܠܗ. ܩܕ ܗܘ ܒܝܕܥܝܐ ܝܠܗ ܡܢ ܒܬܪ ܐܪܒܥܐ ܝܘܡܢ̈ܐ ܚܡܫܐ ܒܬ ܦܐܫ ܩܛܝܠܐ. So ܝܠܗ غالبܘܬܐ، ܥܒܪܬܐ ܐܝܟ ܕܐܡܪܝ ܒܫܪܝܬܐ ܕنصر، ܒܬ ܥܒܪ، ܣܒܒ ܒܝܕܥܝܐ ܝܠܗ ܒܐܬܝܐ ܝܠܗ ܩܕ ܡܐܬ. ܕܡܐܬ ܒܘܬ ܚܛܪ ܕܝܝ ܚܛܝܐ ܘܚܪܬܐ ܕܝܘܟܘܢ. ܩܕ ܒܕܡܗ ܙܟܝܐ ܐܚܢܢ ܒܬ ܦܝܫܚ ܚܠܘܠܐ، ܒܕܡܗ ܙܟܝܐ ܡܢ ܟܠ ܚܛܝܬܐ. ܥܒܪܗ ܠܐܘܪܫܠܡ ܡܪܢ ܒܕܗܝ ܡܟܝܟܘܬܐ. ܘܫܘܪܐ ܠܗܘܢ ܐܢܫ̈ܐ ܫܘܝܐ ܓܘܠ̈ܐ ܩܡ ܐܩܠܝܗܝ. ܐܗܐ ܝܗܘܐ ܚܕ عيادة. ܐܝܡܢ ܕܘܝܕ ܡܠܟܐ ممكن ܫܩܠ ܗܘܐ ܚܕ ܡܢ ܐܬܪܐ، ܝܥܒܪܝ ܗܘܘ ܕܪܝ ܗܘܘ ܓܘܠ̈ܐ ܩܡ ܡܠܟܐ. ܘܕܡܓܕ ܝܠܗ ܡܠܟܐ ܕܡܠܟ̈ܐ ܡܪܢ. ܒܥܒܪܐ ܝܠܗ ܠܐܘܪܫܠܡ، ܒܚܙܝܐ ܝܘܚ ܐܢܫ̈ܐ ܫܘܪܐ ܠܗܘܢ ܡܩܘܘܚܐ: ܐܘܫܥܢܐ.